ኦሪት ዘኢያሱ ምዕራፍ 5። ወእምዝ ሶበ ሰምዑ ኵሉ ነገሥተ አሞሬዎን እለ ሀለዉ ማዕዶተ ዮርዳኖስ መንገለ ባሕር ወኵሉ ነገሥተ ፊንቂስ እለ መንገለ ባሕር ከመ አየበሳ እግዚአብሔር ለተከዜ ዮርዳኖስ እምቅድመ ገጾሙ ለደቂቀ እስራኤል ተመስወ ልቦሙ ወተጠሰየ ወኀጥኡ ዘይሔልዩ እምቅድመ ገጾሙ ለደቂቀ እስራኤል። ወእምድኅረ እማንቱ መዋዕል ይቤሎ እግዚአብሔር ለኢያሱ ግበር ለከ መጣብሐ ዘእብን እምእብነ እዝኅ ወንበር ወግዝሮሙ ለደቂቀ እስራኤል ዳግመ። ወገብረ ሎቱ ኢያሱ መጣብሐ ዘእብነ እዝኅ ወገዘሮሙ ለደቂቀ እስራኤል በውስተ መካን ዘስሙ ወግረ ቍልፈት። ወበበይነ ዝንቱ ገዘሮሙ ኢያሱ ለኵሉ ሕዝብ እለ ወፅኡ እምግብፅ ኵሉ ተባዕቶሙ ወኵሉ ሕዝብ ዕደው መስተቃትላን እለ ሞቱ በገዳም በፍኖት ወፂኦሙ እምግብፅ ኮኑ ግዙራነ ወኵሉ ሕዝብ እለ ተወልዱ በፍኖት በገዳም ወፂኦሙ እምድረ ግብፅ እስመ እሙንቱ ኢኮኑ ግዙራነ። እስመ 40 ዓመተ ዖዱ እስራኤል ውስተ ገዳም ዘመድበራ እስከ ተፈጸሙ ኵሉ ሕዝብ መስተቃትላን እለ ወፅኡ እምድረ ግብፅ እለ ክሕዱ ትእዛዘ እግዚአብሔር። ወይቤሎሙ እግዚአብሔር ከመ ኢይርአይዋ ለይእቲ ምድር ዘመሐለ እግዚአብሔር ለአበዊነ ከመ የሀበነ ምድረ እንተ ትውሕዝ ሐሊበ ወመዓረ። ወህየንተ ዚአሆሙ አቀመ ውሉዶሙ ዘገዘሮሙ ኢያሱ እስመ ኢኮኑ ግዙራነ እስመ በፍኖት ተወልዱ ወኢተገዝሩ ወአመ ተገዝሩ ነበሩ ትዕይንት ወወዐሉ እስከ የሐይዉ። ወይቤሎ እግዚአብሔር ለኢያሱ ናሁ ዮም በዛቲ ዕለት አውፃእኩ ትዕይርቶሙ ለግብፅ እምኔክሙ። ወሰምየ ስሞ ለውእቱ መካን ገልገላ እስከ ዮም ወእስከ ዛቲ ዕለት። ወኀደሩ ደቂቀ እስራኤል ውስተ ገልገላ ወገብሩ ፋሲካ አመ 14 ለሠረቀ ቀዳሚ ወርኅ በሰርክ በዐረቢሃ ለኢያሪኮ በማዕዶተ ዮርዳኖስ በውስተ ገዳም ወበልዑ እምእክለ ምድር ናእተ ሐዲሰ። ወበይእቲ ዕለት ኀልቀ መና በሳኒታ እምዘበልዑ እክለ ምድር ወኢረከቡ እንከ መና ደቂቀ እስራኤል ዳግመ እስመ አረሩ ብሔረ ፊንቆን በውእቱ ዓመት። ወኮነ እንዘ ሀለወ ኢያሱ ውስተ ኢያሪኮ ነጸረ በአዕይንቲሁ ወርእየ ብእሴ ዘይቀውም ቅድሜሁ ወሰይፍ ምሉኅ ውስተ እዴሁ። ወቀርበ ኢያሱ ወይቤሎ እምሰብአ ዚአነኑ አንተ አው እምፀርነ? ወይቤሎ አንሰ መልአከ ኃይሉ ለእግዚአብሔር ወይእዜ በጻሕኩ። ወወድቀ ኢያሱ በገጹ ወሰገደ ሎቱ ውስተ ምድር ወይቤሎ ምንት አቀመከ ኀበ ገብርከ? ወይቤሎ መልአከ ኃይሉ ለእግዚአብሔር ለኢያሱ ፍታሕ አሣእኒከ እምእገሪከ እስመ መካን ኀበ ትቀውም ምድር ቅድስት ይእቲ። ወገብረ ኢያሱ ከማሁ።